င်္ဂလာတော်မေအီယာဝတီတိုင်းပသိမ်မြို့နယ်ငါချောက်ကြီးရွာဟာလဝါရက်ကွတရက်တော်ထုံးမုံလမ်းသူတာမေဟာအင်္ဂလိပ်စာလားပသိမ်မှာရောင်းတဲ့ကွန်ပျူတာကြီးကိုကြောင်းညာနေဟိုတကယ်ရှိလို့နေမှာဒီမှာရေးထားတာကိုကြီးရတယ်အင်းအမတ်ဒီသိမ်5000 6000 302နီးတဲ့ဆရာပသိမ်မှာအဲ့လောက်အိမ်ကြီးရှိဘာရှိလို့ဖြစ်မှာဩရှိရဖို့ပသိမ်မှာဩကိုလေးရတယ်อู้อ้งไข่ตออ้งป่วนโหอี28ยอมหยอกตาขอไล่นะไอ้กูไอ้เหรอหมองอ้งดีนี่ยังกงนั้นดีตาจีดอบ่งมิ้วเนี่ยเหมี่ยวกลานตองตะกงยักกวยเฮ้ยๆๆตุ๊ดอ่ะแม่เหรอกว่าตาอีตาสุดแล้วตาอีตาตองตะกงและตองตะกงแม่บ่าดิโหมฮะแม่เหรอชื่อขึ้นมาบ่เปียโดมาล่ะชื่อล่ะชื่อขึ้นมาบ่ดิมาเล่นสารยีได้ดิกูยีได้ไอ้ไส้ตั่นเนี่ยเอ็งปุ้นโดอ่ําSixty-nine-four-four-eight. Hey, Tuda. Yeah. Come on, I'm taking care of you. I'm not mean to you, no. Oh, I'm taking care of you. Oh yeah. Chong Degai, are you the man who I'm in? Hey, hey, yo. Maybe I'm Chong Degai. But I'm not the man who I'm in. I'm Chong Degai. I'm not the man who I'm in. Dojin Aonu Yi.ဒီလိုတက်ပြရမြောက်ကမိဟေးဟေးသူဒါမနောင်တော့သူတို့ကဘယ်လိုဖြစ်လို့မတက်ပြမဖြစ်ဘူးဟောရှင်းနေအောင်ဖတ်မလဲဟုတ်ကဲ့ဩအဲဒီကောင်ရင်တော်ရင်မလို့ဒီလိုတက်ပြရမြောက်မတ်ညင်နေအောင်လို့ဟေးဘယ်လိုဘယ်လိုဘယ်လိုဖိနေမှာဘူးဥအောင်ရင်မတ်ညင်နေမယ့်တော်ရင်အောင်တမိနေမယ့်မတ်ညင်နေအောင်လေသူကြီးကစလုံးများရှားနေတာသူတို့မိသားစုကတော့ပတ်လေရိုက်တာလေဗျာတော်လုံးထိုးနေတယ်အောင်မင်းလည်းမသိတယ်မှာအဲမင်္ဂလာအဲ့ခံပွဲကိုရန်ကုန်မြို့ซีโรน่าโฮเทลมาเนี่ยอนาคตละเสียดีขึ้นมาเฮ้ยเนี่ยตอบ่ตรงนะแม่ฮู้บ่แหละกว่าแม่บ่มาแม่ตะนะครับ